በስመ አብ ወወልድ ወመንፈስ ቅዱስ አሐዱ አምላክ። አመ 16 ለመጋቢት በዛቲ ዕለት አዕረፈ አብ ቅዱስ ሊቀ ጳጳሳት ዘእስክንድርያ አባ ሚካኤል እምኍልቆሙ ለአበው ሊቃነ ጳጳሳት 47። ወዝንቱ አብ ኮነ መነኮሰ በገዳመ አስቄጥስ በደብረ አባ መቃርስ ወኮነ መስተጋድለ ወጽሙደ። ወሶበ አዕረፈ አባ ቴዎድሮስ ሊቀ ጳጳሳት ዘእምቅድሜሁ ነበሩ ኤጲስቆጶሳት ግቡኣነ በምክር ዕለታተ ብዙኃተ እንዘ የሐትቱ በእንተ ዘይኄይስ ለዛቲ ሢመት እስከ አመ አጠየቆሙ ብእሲ ጻድቅ ዘቦ ላዕሌሁ መንፈሰ ትንቢት። ወእምዝ ይቤሎሙ ውእቱ ብእሲ፦ ወአመ ሀሎኩ አነ በደብረ አባ መቃርስ እንዘ እጼሊ ሰማዕኩ ቃለ እምሰማይ ዘይብል ይቤልዎ ለሚካኤል ሢመተ ሊቀ ጵጵስና እስመ ውእቱ ይኄይስ ለዛቲ ሢመት። ወተናገሩ ኩሎሙ በእንተ ትሩፋቲሁ ወተሰናአዉ በእንቲአሁ ወነሥኡ እምኀበ መኮንነ ምስር መጽሐፈ መልእክት ከመ ያብጽሕዎ እምደብሩ ኀበ እስክንድርያ። ወእንዘ የሐውሩ ያምጽእዎ በፍኖት ረከብዎ እንዘ ይመጽእ ኀበ ሀገረ ጋዛ ምስለ አረጋውያን መነኮሳት በእንተ ግብረ ደብር ወአኀዝዎ ወአሰርዎ ወወሰድዎ ወሤምዎ ሊቀ ጳጳሳት አመ 17 ለወርኃ መስከረም ወይእቲ ዕለት ዕለተ በዓሉ ለመስቀል ክቡር። ወዝንቱ ዘኮነ እምድኅረ ዲዮቅልጥያኖስ ዕልው በመዋዕለ ኤልሲድ ወልደ ሐሚድ ወበመዋዕሊሁ ነግሠ መርዋን አልጋዲን። ወነበሩ ሰብአ ሀገረ እስክንድርያ እንዘ ኢይዘንም ሎሙ ዝናም ብዙኃ ዓመታተ ዘእንበለ ንስቲት ነፍኒፍ። ወበይእቲ ዕለት እንተ ባቲ ተሠይመ ዝንቱ አብ ዘንመ ዝናም ብዙኅ በዳግማይ ወሣልሳይ ወተፈሥሑ ጥቀ። ወበመዋዕሊሁ ለዝንቱ አብ በጽሐ ላዕለ ቤተ ክርስቲያን ምንዳቤ ዐቢይ ወጐዩ ብዙኃን እመሃይምናን ወእለሰ ክሕድዎ ለክርስቶስ ሎቱ ስብሐት ኮነ ኍልቆሙ 2400 ሰብእ። ወበእንተዝ ኮነ ዝንቱ አብ ውስተ ሐዘን ዐቢይ እስከ አጥፍኦ እግዚአብሔር ዘኮነ እምኀቤሁ ምክንያተ ዝንቱ ነገር። ወካዕበ በመዋዕሊሁ ለዝንቱ አብ ተሠይመ ሊቀ ጳጳሳት ላዕለ መለካውያን አባ ቆዝሞስ ወተዋሥአ ምስለ ዝንቱ አብ በእንተ ተዋሕዶቱ ለክርስቶስ ሎቱ ስብሐት። ወአምነ ቆዝሞስ በከመ አጠየቆ ዝንቱ አብ ሚካኤል ወጸሐፈ በእዴሁ እንዘ ይብል እስመ ክርስቶስ ሎቱ ስብሐት እምድኅረ ተዋሕዶቱ አሐቲ ጠባይ ዘመለኮቱ ወትስብእቱ በከመ ይቤ ቄርሎስ ሊቀ ጳጳሳት። ወከማሁ ኤጲስቆጶሳቲሁ ጸሐፉ በእዴሆሙ እንዘ ይብሉ ኢመፍትው ከመ ይበሉ በእንተ ክርስቶስ እምድኅረ ተዋሕዶቱ ይረስይዎ ክልኤተ ጠባይአተ ፍሉጣተ ወክልኤተ ገጻተ ወተሰናአዉ በዝንቱ ውስተ አሐቲ ቤተ ክርስቲያን ቅድስት ጉባኤ ዘሐዋርያት። ወእምዝ አማሰነ ላዕሌሆሙ ብእሲ መለካዊ ዘስሙ አነስጣስዮስ እምሰብአ እስክንድርያ እስመ ውእቱ ፈቀደ ይሢምዎ ኤጲስቆጶሰ ወኢሤምዎ። በእንተዝ አስተዋደዮ ለአባ ሚካኤል ኀበ ንጉሠ ተንባላት ወበጽሖ ምንዳቤ ብዙኅ እምነ ነገሥት ዐማፅያን ወኮነንዎ ኩነኔ ዐቢየ ወመቅሠፍተ ብዙኃ ወአሰርዎ በሐጺን ወወደይዎ ውስተ ቤተ ሞቅሕ ጉንዱየ መዋዕለ ወአቅረብዎ ቅድመ መኮንን ከመ ይምትሩ ርእሶ በሰይፍ ወእግዚአብሔር አድኀኖ በእንተ ዐቂበ መርዔቱ። ወዓዲ ተኮነነ ኩነኔ ዐቢየ በመዋዕለ መንግሥቱ ለመርዋን አልጋዲ በውስተ ምኩናኑ ለገብረ ንጉሥ ወልደ ሙሴ ወሞቅሖ መኮንን ለሊቀ ጳጳሳት አባ ሚካኤል እንዘ የኀሥሥ ንዋየ እምኔሁ። ወመጽኡ ሰብእ ወተኀበይዎ ወአውፅእዎ ወወሰድዎ ኀበ ላዕላይ ግብጽ ከመ ይስአል ምጽዋተ ወያምጽእ ለመኮንን ንዋየ ብዙኃ። ወሶበ ሖረ ዝንቱ አብ ኀበ ላዕላይ ግብጽ ገብረ ተአምራተ ብዙኃተ በህየ ወሜጦሙ ለብዙኃን መሃይምናን እለ ክሕድዎ ለክርስቶስ ሎቱ ስብሐት ወአብኦሙ ውስተ ሃይማኖት ርትዕት። ወሰሚዖ ንጉሠ ኢትዮጵያ ዜናሁ ለዝንቱ አብ ዘከመ ኮነንዎ መኳንንተ ተንባላት ሐዘነ ዐቢየ ሐዘነ ወቀንአ ቅንአተ መንፈሳዊተ ወተንሥአ ወወረደ ውስተ ብሔረ ግብጽ ወበጽሐ ኀበ ላዕላይ ግብጽ ወምስሌሁ 10,000 መስተጽዕናነ አፍራስ ወ10,000 መስተጽዕናነ አብቅል ወ10,000 መስተጽዕናነ አግማል ወአመዝበረ አህጉራተ ብዙኃተ ወማረኮሙ ለብዙኃን። ወአእመረ ንጉሠ ግብጽ ከመ ዝንቱ ኩሉ ዘኮነ በእንተ ሊቀ ጳጳሳት አባ ሚካኤል ወፈትሖ ፍጡነ እመዋቅሕቲሁ ወአክበሮ ክብረ ዐቢየ ወከማሁ ለኩሎሙ ሕዝበ ክርስቲያን አክበሮሙ ፈድፋደ። ወእምዝ ሰአሎ ለዝንቱ አብ አባ ሚካኤል ንጉሠ ግብጽ ከመ ይፈኑ መልእክተ ኀበ ንጉሠ ኢትዮጵያ ወየአዝዞ ከመ ይትመየጥ ብሔሮ። ፈነወ መልእክተ ዝንቱ አብ ኀበ ንጉሠ ኢትዮጵያ እንዘ ይባርክ ላዕሌሁ ወላዕለ መኳንንቲሁ ወመሳፍንቲሁ ወሠራዊቱ ወይቤሎ ናሁ አድኀነኒ እግዚአብሔር እመዋቅሕት ወእምኩሉ ምንዳቤ በእንቲአከ ወይእዜኒ ትሜጣ ሀገረከ በሰላም ወእግዚአብሔር ይዕስየከ ዕስየተ ሠናየ በመንግሥተ ሰማያት ህየንተ ዘጻመውከ በእንቲአየ ወበእንተ ሕዝበ ክርስቲያን ኩሎሙ። ወሶበ አንበበ ንጉሠ ኢትዮጵያ መልእክቶ ለዝንቱ አብ ሊቀ ጳጳሳት አባ ሚካኤል ተንሥአ ፍጡነ ወገብአ ኀበ ብሔሩ በሰላም። ወሶበ ተሰናአዉ አባ ቆዝሞስ ወእሊአሁ ምስለ አባ ሚካኤል ሊቀ ጳጳሳት ኮነ ኤጲስቆጶሰ ዘምስር አባ ቆዝሞስ በሥምረቱ ወኮነ ታሕተ ሥልጣኑ ለዝንቱ አብ አባ ሚካኤል። ወሶበ ፈጸመ ዝንቱ አብ ተጋድሎቶ ሠናየ ፈለሰ ኀበ እግዚአብሔር ዘአፍቀሮ። ተንብልናሁ ወበረከቱ ይኩን ምስሌነ ለዓለመ ዓለም አሜን። ሰላም ለሚካኤል እንተ ነበረ ገዳመ እንዘ ይትጋደል ፍጹመ ሊቀ ጳጳሳት ዝንቱ በዕለተ ተሠይመ መልዕልተ ምድር ገብረ ሰላመ ሰማይኒ ወሀበ ዝናመ።